Tammadantāyatanagehi devātaṅge dūre tagaṃ, anantanāyakapaṭṭhānaṃ buddhaṃ vandāma ādaraṃ. Yatanagehi စတုတ္ထသတ္တဟဌာနတွင်ခေါ် ရွှေကျောင်းတော်၌ tammadantaṃ အဘိဓမ္မာခုနစ်ကျမ်း လွန်တင့်ဆန်းသည့် ရွှေကျမ်းတော်မြတ်ကို sabbaññutā ဗုဒ္ဓဓာတ်ဖြင့် ခုနစ်ရက်ပတ်လုံး မပြတ်သုံးသပ်တော်မူပါပေထသော devātaṅge မယ်တော်မိနတ်သားအမှုထား၍ ခစားရောက်လာသော စဂ္ဂဝါမှာ နတ်ဗြဟ္မာအပေါင်း သူတော်ကောင်းတို့ကို anantanāyakapaṭṭhānaṃ အဘိဓမ္မာခုနစ်ကျမ်း အဝင်အပါ မဟာပကရဏတွင်ခေါ် အနန္တနာယပဋ္ဌာန်းကျမ်းတော်ကြီးကို dūre tagaṃ နတ်တို့နေရာ ဝရိန္ဒာမှာ ပန္တုကမ္ဗလာမြကျောက်ဖျာ၌ ဝါတွင်းသုံးလအခါသမယဝယ် မြွာထုတ်ဖော်ဟောကြားတော်မူပါပေထသော buddhaṃ သဗ္ဗညုတဂုဏ်ကိုးလုံးချုပ်သည့် လုံးစုံသတ္တဝါ နတ်ဗြဟ္မာအပေါင်းတို့ထက် တူဖက်ပြိုင်ကင်း တရားမင်းဖြစ်တော်မူသော မြတ်စွာဘုရားကို mayaṃ တရားဟောတရားနာ ဖြစ်ကြကုန်သော တပည့်တော်တို့သည် ādaraṃ ကာယဝစီ မနသီသုံးရပ်တို့ဖြင့် မပြတ်အစဉ်အလွန် ကြည်လင်ရိုသေစွာ vandāma သာသနာတော်အရှည်ခံ၍ တည်တံ့စေရန် မြတ်ဓိဋ္ဌာန်ဖြင့် အဖန်ဖန်ကြည်နူး၍ ရှိခိုးဖူးမြော်လိုက်ကြပါကုန်၏ အရှင်ဘုရား။ Sabbamaranatidhāvantaṃ cakkavāḷaparambaraṃ, yāva jātanātaṃvisaṃ dhammaṃ vandāma ādaraṃ. စဂ္ဂဝါလပရံပရံ လေးကျွန်းတစ်မြစ်မို့ ဥတဟူခေါ်ည အဆုံးအပိုင်းအခြားမရှိ ဒီသဟတ်သီ မဟာသဟတ်သီ လောကဓာတ်ကြီးနှင့်တကွ စကြဝဠာအဆင့်ဆင့်တိုင်အောင် sabbamaranatidhāvantaṃ ညိုရွှေနီဖြူမောင်းမှု တစ်ချက်ပြိုပြိုပြက်ပြက် တလက်လက်သော ရောင်ခြည်တော်တို့၏ ပျော်မြူးသက်သက်အောင် နရက်နှင့်အထက်ဘဝမက အဇာတကာသ အဆုံးအစမရှိအောင် ပြေးသွားခြင်းရှိ၍ yāva jātanātaṃvisaṃ ပဋ္ဌာန်းဒေသနာဟောသည်ခါမှ ယနေ့ကျအောင် မူလပကတိ ထင်ရှားရှိပေထသော dhammaṃ မဟာပဋ္ဌာန်းလွန်ထူးဆန်းသည် အက္ခမန်းဖွယ်မဆုံး မြတ်ဗုဒ္ဓ၏ဒေသနာတော်အားလုံးကို mayaṃ တရားဟောတရားနာ ဖြစ်ကြကုန်သော တပည့်တော်တို့သည် ādaraṃ ကာယဝစီ မနသီသုံးရပ်တို့ဖြင့် မပြတ်အစဉ်အလွန် ကြည်လင်ရိုသေစွာ vandāma သာသနာတော်အရှည်ခံ၍ တည်တံ့စေရန် မြတ်ဓိဋ္ဌာန်ဖြင့် အဖန်ဖန်ကြည်နူး၍ ရှိခိုးဖူးမြော်လိုက်ကြပါကုန်၏ အရှင်ဘုရား။ Sāriputta mahātheraṃ santanariññapiṭakaṃ, theradiṭṭhiduvācittaṃ saṅghaṃ vandāma ādaraṃ. Santanariññapiṭakaṃ အနောထအိုင်တကျော် စန္ဒကူတော်၌ ဟောမြွက်တော်မူသမျှ မြတ်ဗုဒ္ဓ၏ အဘိဓမ္မာခုနစ်ကျမ်း မြတ်ပဋ္ဌာန်းကို ဆန်းဆန်းပြားပြား အကျင့်အားဖြင့် သင်ကြားနာယူတည်နေတော်မူသော theradiṭṭhi လင်းတို့သားငါးရာ ဖြစ်သောအခါ၌ မြတ်စွာဘုရား ကဿပ၏ သာဝကနှစ်ဦး ဟောမြွက်ကြူသည် စန္ဒုအဘိဓမ္မာဒေသနာတော်ကို ကြည်နူးစွာဖြင့် နာရသည် ကျိုးအမျိုးမျိုး၏ ကောင်းကျိုးဆင့်ဆင့် မြင့်ထက်မြင့်၍ ရှင်မင်းသာသနာ ကြုံသည့်အခါဝဲ Sāriputta ပညသခင် ဧတရရှင်၏ တပည့်ငါးရာ ဖြစ်ကြသော ရဟန်းတော်တို့ကို duvācittaṃ မကျင့်မကျဲ အလယ်အလတ်ဖြင့် မပြတ်စကား သင်ကြားပို့ချပေးတော်မူသော Sāriputta mahātheraṃ ဟိုရှေးချိန်မှ ယနေ့ကျအောင် ဗုဒ္ဓအဘိဓမ္မာဒေသနာတော်ကို သင်ဟန်လွယ်မူနှင့် သင်ပြုတော်မူ၍ထသော သာရိပုတ္တမည်ခေါ် မြတ်ဌေးကျော်နှင့်တကွဖြစ်သော saṅghaṃ ပရမတ်သံဃာ မြတ်အရိယာနှင့် သမုဒိတွင်ခေါ် သံဃာတော်မြတ်အပေါင်း အရှင်ကောင်းတွေကို mayaṃ တရားဟောတရားနာ ဖြစ်ကြကုန်သော တပည့်တော်တို့သည် ādaraṃ ကာယဝစီ မနသီသုံးရပ်တို့ဖြင့် မပြတ်အစဉ်အလွန် ကြည်လင်ရိုသေစွာ vandāma သာသနာတော်အရှည်ခံ၍ တည်တံ့စေရန် မြတ်ဓိဋ္ဌာန်ဖြင့် အဖန်ဖန်ကြည်နူး၍ ရှိခိုးဖူးမြော်လိုက်ကြပါကုန်၏ အရှင်ဘုရား။